ܦܬܐ. ܒܝܬ ܒܝܬܐ. ܓܡܠ ܓܢܬܐ. ܕܠܬ ܕܚܠܬ. ܗܐ ܗܝܒܝ. ܘܘ ܘܠܝܬܐ. ܙܝܢ ܙܒܢܐ. ܚܝܬ ܚܝܪܘܬܐ. ܛܝܬ ܛܢܢܐ. ܝܘܕ ܝܡܐ. ܟܦ ܟܫܝܪܐ. ܠܡܕ ܠܫܢܐ. ܢܝ ܡܕܪܫܬܐ. ܢܘܢ ܢܝܢܘܐ. ܣܡܟܬ ܣܗܕܐ. ܥܐ ܐܫܘܪܐ. ܦܐ ܦܘܪܩܢܐ. ܨܕܐ ܨܠܝܒܐ. ܩܦ ܩܝܡܐ. ܪܝܫ ܪܡܐ. ܫܝܢ ܫܠܡܐ. ܚܘܬ ܫܗܝܕܐ. ܗܘܝܬܘܢ ܒܣܝܡ̈ܐ. ܐܪܚܢ ܡܘܚܒ̈ܐ، ܐܢܐ ܒܣܡܐ ܕܓܢܝ ܩܒܘܠܘܟܘܢ ܝܘܢ ܒܫܝܢܐ، ܘܐܝܬ ܠܝ ܗܝܒܝ ܩܕ ܟܡܐ ܣܥܬ̈ܐ ܣܘܕܢ̈ܐ ܡܘܝܕܠܐ ܗܘܝ ܠܢ. ܐܕܝܐ ܐܬܐ ܠܗ ܚܕܐ ܛܠܒܬܐ ܩܕ ܚܕܐ ܓܗܐ ܐܚܪܬܐ ܒܥܝܐ ܝܢܐ ܝܠ̈ܐ ܙܥܘܪ̈ܐ ܐܝܐ ܙܡܪܬܐ ܙܡܪܝ ܠܗ. So، ܐܢ ܒܥܝܬܘܢ ܟܠܘܟܘܢ ܚܕܐ ܓܗܐ ܐܚܪܬܐ ܡܨܚ ܐܝܐ ܙܡܪܬܐ ܙܡܪܚ ܠܗ. ܚܙܚ ܝܠ̈ܐ ܙܥܘܪ̈ܐ، ܒܥܝܬܘܢ ܚܕܐ ܓܗܐ ܐܚܪܬܐ ܙܡܪܚ ܠܗ؟ Okay. ܗܘܝܬܘܢ ܒܣܝܡ̈ܐ. ܟܪܡܢ ܫܡܥܘܢ، ܦܚܕ ܟܪܡܢ ܥܡ ܪܒܝܬܐ ܐܠܡܣ. ܫܩܠ ܠܝ ܒܐܝܕܝ ܩܠܡܐ، ܟܬܒܢ ܣܪܛܐ ܕܪܘܡܪܡܐ، ܠܗܘ ܐܬܪܝ ܫܡܐ ܪܡܐ، ܘܐܢܝ ܐܢܫ̈ܐ ܡܪܐ ܫܠܡܐ. ܓܘ ܠܒܝ ܒܬ ܚܡܝܢܘܟ، ܠܝܠܐ ܘܝܘܡܐ ܬܚܪܢܘܟ، ܡܢ ܥܝܢܝ ܠܐ ܦܪܫܢܘܟ، ܘܗܝܟ ܓܗܐ ܠܐ ܡܢܫܢܘܟ. ܝܡܝ ܥܙܝܙܬܐ ܚܠܝܬܐ، ܫܢܬܐ ܕܠܝܠܐ ܝܠܗ ܛܠܝܬܐ، ܥܠ ܕܪܓܘܫܬܝ ܗܓܢܝܬܐ، ܚܘܒܐ ܘܚܢܢܐ ܡܠܝܬܐ. ܐܕܝܐ ܒܛܠܒܐ ܪܒܝܬܐ ܫܡܝܪܡ ܥܡ ܬܪܝ ܣܟܘܠܝ̈ܐ، ܦܩܕ ܕܝܘܝܕ ܘܐܝܕܝ. ܝܡܝ ܩܡ ܠܫܢܝ، ܟܕ ܐܡܪܢ ܩܐ ܟܠܗ ܐܢܐ ܡܢܝ. ܝܡܝ ܩܡ ܠܫܢܝ، ܟܕ ܡܨܢ ܗܡܙܡܢ ܢܡܣܐ ܘܝܘܢܢܝ. ܝܡܝ ܩܡ ܠܫܢܝ، ܟܕ ܗܡܙܡܢ ܙܡܪܢ ܙܡܪܬܐ ܕܓܢܝ. ܝܡܝ ܩܡ ܠܫܢܝ، ܠܫܢܝ ܝܠܗ ܡܪܕܘܬܝ ܘܐܝܬܘܬܝ. ܚܝܪܐ ܓܢܘܟ ܕܝܘܝܕ. ܚܒܪܢܘܟ ܪܒܐ ܕܘܙ ܝܠܗ ܕܝܘܝܕ، ܩܪܚ ܠܫܢܐ ܕܝܡܐ، ܣܒܒ ܝܠܗ ܐܢܢܩܝܐ ܘܐܝܬ ܠܗ ܪܒܐ ܛܝܡܢ̈ܐ ܝܠܗ. ܗܕܝܐ ܐܝܕܝ، ܦܩܕ ܐܝܕܝ، ܐܝܬ ܠܗ ܚܕܐ ܡܫܘܚܬܐ. ܐܝܕܝ ܠܐ ܝܠܗ ܗܘܝܐ ܡܢ ܓܠܕܐ ܓܘ ܐܬܪܐ ܕܓܠܘܬܐ، ܘܪܒܐ ܡܨܝܢܐ ܝܠܗ ܒܠܫܢܐ ܐܡܗܝܐ، ܘܐܫܝܬܐ ܩܕܡܝܬܐ ܕܝܠܗ ܩܪܝܐ ܠܫܢܐ ܕܝܡܐ. ܦܩܕ ܐܝܕܝ. ܝܠܦܚ ܠܗ ܠܫܢܢ، ܫܘܪܝܐ ܕܡܕܪܫܬܐ ܝܠܗ. ܝܠܘܦ̈ܐ ܒܐܙܠܐ ܝܢܐ ܠܡܕܪܫܬܐ. ܝܠܘܦ̈ܐ ܚܕܝܐ ܝܢܐ ܕܒܐܙܠܐ ܝܢܐ ܠܡܕܪܫܬܐ. ܟܠܝܗܝ ܝܠ̈ܐ ܘܒܢܬ̈ܐ ܪܒܐ ܚܕܝܐ ܝܢܐ ܕܒܐܙܠܐ ܝܢܐ ܠܡܕܪܫܬܐ. ܝܠ̈ܐ ܘܒܢܬ̈ܐ ܪܒܐ ܚܕܝܐ ܝܢܐ ܕܒܬ ܩܪܝ ܒܠܫܢܐ ܐܬܘܪܝܐ. ܟܠܢ ܝܠܦܚ ܠܗ ܠܫܢܢ ܐܬܘܪܝܐ. ܠܫܢܢ ܐܬܘܪܝܐ ܚܕ ܠܫܢܐ ܪܒܐ ܪܘܝܚܐ ܝܠܗ. ܟܠܢ ܩܪܚ، ܟܬܒܚ ܘܗܡܙܡܚ ܒܠܫܢܢ ܐܬܘܪܝܐ. ܐܝܬ 22 ܐܬܘܬ̈ܐ ܒܠܫܢܢ ܐܬܘܪܝܐ. ܗܕܟܐ ܟܐ ܡܨܚ ܝܠܦܚ ܠܗܘܢ ܐܢܐ 22 ܐܬܘܬ̈ܐ ܡܢ ܠܒܐ، ܐܒܓܕ، ܗܘܙ، ܚܛܝ، ܟܠܡܢ، ܣܥܒܙ، ܩܪܫܐ. ܪܒܝ ܐܫܘܪ ܐܝܬ ܠܗ ܚܕܟܡܐ ܚܒܪ̈ܢܐ ܡܢܗܪܐ ܩܐܠܘܟܘܢ، ܦܩܘܕ ܪܒܝ. ܒܫܝܢܐ. ܒܣܝܡܬܐ ܪܒܐ. ܐܒܗ̈ܐ ܝܩܝܪ̈ܐ ܘܝܠܘܦ̈ܐ ܫܦܝܪ̈ܐ، ܪܡܫܘܟܘܢ ܛܒܐ. ܪܒܐ ܡܚܕܝܢܬܐ ܝܠܗ ܕܒܚܙܝܘܟܘܢ ܝܘܚ ܠܐܟܐ. ܐܗܐ ܝܠܗ ܚܕ ܢܝܫܢܩܐ ܕܡܚܙܘܝܐ ܝܠܗ ܟܡܐ ܐܝܩܪܐ ܘܚܘܒܐ ܒܝܗܒܐ ܝܬܘܢ ܩܐ ܠܫܢܐ. ܚܡܝܬܐ ܕܠܫܢܐ، ܦܪܝܫܐܝܬ ܓܘ ܐܬܪ̈ܘܬܐ ܕܓܠܘܬܐ، ܝܠܗ ܚܕܐ ܘܠܝܬܐ ܥܠ ܩܕܠܐ ܕܟܠܢ، ܠܐ ܐܚܟܝ ܥܠ ܡܠܦܢ̈ܐ. ܚܕ ܡܠܦܢܐ ܟܡܐ ܕܗܘܐ ܡܗܝܪܐ ܘܓܢܒܪܐ، ܠܐ ܡܨܐ ܡܠܦ ܐܢ ܠܐ ܗܘܐ ܡܠܦܬܐ ܓܘ ܕܗܝ ܚܩܠܐ ܠܚܝܡܬܐ. ܝܥܢܝ ܬܢܚ ܚܕ ܣܚܝܐ، ܗܘ ܒܘܫ ܓܢܒܪܐ ܓܘ ܟܠܗ ܒܪܝܬܐ، ܐܢ ܡܠܦ ܣܚܝܐ ܩܐ ܚܕ ܝܠܐ ܙܥܘܪܐ ܟܡܐ ܕܗܘܐ ܙܥܘܪܐ، ܐܢ ܐܗܐ ܝܠܐ ܠܐ ܨܠܐ ܓܘ ܡܝܐ، ܗܝܟ ܠܐ ܝܠܦ ܣܚܝܐ. ܐܢܝ ܡܝܐ ܐܚܢܢ ܩܐ ܕܝܢ ܝܠܗ ܗܘ ܐܪ ܕܝܠܐ ܚܙܐ ܠܗ ܓܢܗ ܓܘܗ، ܝܢ ܐܚܢܢ ܡܒܪܚ ܠܗ ܩܐ ܝܠܢ ܩܕ ܡܨܝ ܝܠܦܝ ܠܫܢܐ. ܒܠܫܢܐ ܣܘܝܕܝܐ ܐܡܪܝ ܠܗ sociokulturella miljö. ܐܗܐ ܡܢܕܝ ܪܒܐ ܣܢܝܩܐ ܝܘܚ ܐܠܗ. ܠܐ ܝܠܗ ܥܕܢܐ ܕܡܢܗܪܚ ܗܡܙܡܚ ܐܠܗ. ܐܢܐ ܪܫܝܡܢ ܗܘܐ ܩܐ ܠܐܟܐ ܥܒܕܘܬܐ ܕܥܒܕܢ ܗܘܐ ܠܗ ܝܗܘܐ ܚܕ ܡܢ ܝܠܘܦ̈ܐ ܕܝܝ ܐܡܪܐ ܩܠܐ ܒܣܝܡܐ، ܒܬ ܙܡܪ ܗܘܐ ܚܕܐ ܙܡܪܬܐ، ܐܢܐ ܒܬ ܡܚܢ ܗܘܐ ܠܗ ܥܠ عود ܘܐܘܢ ܒܬ ܙܡܪ ܗܘܐ ܠܗ. ܙܡܪܬܐ ܝܗܘܐ ܩܐ ܢܝܫܐ ܕܡܠܦܬܐ. ܐܚܢܢ ܐܝܡܢ ܕܡܠܘܦܚ ܝܠ̈ܐ ܓܘ ܡܕܪܫܝܬܐ، ܐܝܬܢ ܥܕܢܬ̈ܐ ܒܡܛܝܐ ܝܘܚ ܕܘܟܢ̈ܐ ܕܝܠܗ ܪܒܐ ܥܣܩܐ ܡܠܦܬܐ ܕܚܕܟܡܐ ܡܢܕܝܢ̈ܐ، ܩܐ ܛܘܦܣܐ ܫܡܢ̈ܐ ܕܝܪܚܐ ܕܫܢܬܐ، ܒܠܫܢܐ ܕܝܢ ܝܢܐ ܝܩܘܪ̈ܐ ܩܐ ܝܠ̈ܐ ܠܐܟܐ. ܩܕ ܗܣܢܝ ܗܘܝܐ ܝܠܦܬܐ، ܕܪܝܢ ܓܘ ܚܕ ܩܠܘܐ ܕܙܡܪܬܐ ܒܬܩܢܬܐ ܕܙܡܪܝ ܠܗ، ܗܕܟܐ ܒܗܘܝܐ ܝܠܗ ܒܘܫ ܗܣܢܝ ܩܕ ܝܠܦܝ ܠܗ. ܗܪ ܗܕܟ ܫܡܢ̈ܐ ܕܝܘܡܢ̈ܐ ܕܫܒܘܥܐ ܘܫܡܢ̈ܐ ܕܓܘܢ̈ܐ ܘܫܪܟܐ. ܐܝܢܐ ܥܠܬܐ ܕܦܫܡܬܐ ܝܢ ܒܝܬ ܐܩܒܠܘܬܐ ܗܘܐ ܠܗ ܩܕ ܐܝܐ ܝܠܗ ܩܕܠܐ ܡܪܝܐ ܝܗܘܐ ܐܕܝܘܡ ܘܩܠܐ ܫܪܝܐ ܗܘܐ ܠܐ ܡܨܝ ܠܗ ܕܐܬܐ ܬܡܡܚ ܐܗܐ ܘܠܝܬܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܫܩܠܐ ܡܢ ܥܕܢܘܟܘܢ ܛܝܡܢܬܐ ܚܕ ܚܒܪܐ ܐܚܪܢܐ ܟܪܝܐ ܒܬ ܐܡܪܢ ܒܘܬ ܐܠܨܝܘܬܐ ܕܠܫܢܐ ܕܝܡܐ ܩܐ ܝܠ̈ܐ. ܣܒܒ ܚܕܟܡܐ ܡܢ ܐܒܗ̈ܐ ܚܫܒܝ ܡܢ ܓܒܐ ܕܝܠܐ ܡܥܒܪ ܥܕܢܐ ܒܠܫܢ̈ܐ ܐܚܪ̈ܢܐ، ܒܘܫ ܨܦܝܝ ܝܠܗ ܕܪܐ ܚܝܠܐ ܠܫܢܐ ܕܣܘܝܕܝܐ ܝܠܦ ܠܗ ܓܡܝܪܐܝܬ ܡܢ ܓܒܐ ܕܬܠܩ ܥܕܢܐ ܒܠܫܢ̈ܐ ܐܚܪ̈ܢܐ. ܐܝܢܐ ܐܗܘܠ ܗܕܟܐ ܠܐ ܝܠܗ. ܒܨܘܝܐ ܕܐܕܝܘܡ ܟܠ ܝܕܘܥܐ ܕܝܢܐ ܥܒܝܕܐ ܕܘܪܫܐ ܥܠ ܐܗܐ ܡܢܕܝ ܒܐܡܪܐ ܝܢܐ ܩܕ ܚܕ ܝܠܐ ܙܥܘܪܐ ܝܢ ܚܕܐ ܒܪܬܐ ܙܥܘܪܬܐ ܐܝܬ ܠܗ ܡܨܝܬܐ ܕܝܠܦܐ ܪܒܐ ܠܫܢ̈ܐ ܒܚܕ ܗܪ ܒܗܝ ܥܕܢܐ. ܝܥܢܝ ܚܕ ܙܝܢܐ ܠܐ ܥܒܕܐ ܐܢ ܝܠܦܐ ܠܫܢ̈ܐ ܐܚܪ̈ܢܐ، ܝܢ ܝܠܦ ܠܫܢ̈ܐ ܐܚܪ̈ܢܐ، ܐܠܐ ܒܬ ܗܘܝܐ ܡܩܘܝܢܬܐ ܩܐ ܝܠܦܬܐ ܕܠܫܢܐ ܣܘܝܕܝܐ. ܐܗܐ ܣܗܕܘܬܐ ܕܐܕܝܘܡ ܝܠܗ، ܐܝܢܐ ܐܝܬܢ ܚܕ ܓܢܒܪܐ ܡܗܝܪܐ، ܚܕ ܦܘܥܝܛܐ ܘܟܬܒܐ ܪܒܐ ܡܫܡܗܐ، ܗܡ ܨܝܪܐ ܕܫܟܠܐ ܠܒܢܢܝܐ، ܡܢ ܩܕܡ 100 ܫܢ̈ܐ ܐܗܐ ܡܢܕܝ ܐܡܝܪܐ ܝܠܗ. ܫܡܗ ܝܠܗ ܓܒܪܢ ܚܠܝܠ ܓܒܪܢ، ܪܒܐ ܡܢܘܟܘܢ ܒܠܕ ܝܢܐ ܒܝܗ. ܐܗܐ ܒܪܝܐ ܝܠܗ ܦܪܩܬܐ ܕܕܪܐ ܕ18 ܘܡܘܫܚܛܐ ܝܠܗ ܠܐܡܪܝܟܐ ܒܫܘܪܝܐ ܕܕܪܐ ܕ19. ܟܬܝܒܐ ܝܠܗ ܪܒܐ ܟܬܒ̈ܐ، ܡܢܝܗܝ ܟܬܒܐ ܕܢܒܝܐ، ܒܫܡܐ ܕܟܬܒܐ ܕܢܒܝܐ، ܡܢܝܗܝ ܐܢ ܓܘܠܦܢ̈ܐ ܬܒܝܪ̈ܐ، ܝܫܘܥ ܒܪܘܢܐ ܕܒܪܢܫܐ ܘܪܒܐ ܟܬܒ̈ܐ. ܐܝܢܐ ܐܘܐ ܟܬܒܐ ܕܝܠܗ ܫܡܗ ܢܒܝܐ، النبي، prophet، ܦܝܫܐ ܝܠܗ ܦܘܫܩܐ ܠܙܘܕܐ ܡܢ 50 ܠܫܢ̈ܐ ܬܒܝܠܝ̈ܐ. ܗܘ ܟܬܝܒܐ ܝܠܗ ܒܠܫܢܐ ܕEnglish ܓܘ New York. ܐܝܢܐ ܐܗܐ ܐܢܫܐ ܩܕܡ ܟܬܒ ܠܗ ܐܗܐ ܟܬܒܐ، ܒܐܡܪܐ ܝܠܗ ܩܕ ܕܥܪܗ ܡܢ New York، ܕܥܪܗ ܠܠܒܢܢ، ܬܪܝ ܫܢ̈ܐ ܝܢ ܬܪܬܝ ܫܢ̈ܐ ܩܪܐ ܠܗ ܠܫܢܐ ܕܝܡܐ. ܩܕ ܡܩܘܝ ܗܘܐ ܠܗ ܠܫܢܐ ܕܝܡܐ، ܕܡܨܝ ܗܘܐ ܟܬܒ ܗܘܐ ܒܠܫܢܐ ܐܢܓܠܣܢܝܐ. ܘܗܕܟܐ ܝܠܗ ܒܐܡܪܐ، ܘܗܕܟܐ ܝܠܗ ܡܩܘܝܐ، ܩܕ ܐܢܫܐ ܡܨܐ ܟܬܒ ܒܠܫܢܐ ܢܘܟܪܝܐ، ܘܠܐ ܝܠܗ ܕܝܕܥ ܠܗ ܠܫܢܐ ܕܓܢܗ ܓܡܝܪܐܝܬ. ܗܡܢܘܢ، ܥܒܘܕܘܢ ܒܐܘܪ، ܗܘ ܐܢ ܝܠ̈ܐ ܕܝܢܐ ܒܝܕܥܝܐ ܠܫܢܐ ܕܝܡܐ، ܓܘ ܡܕܪܣܐ ܒܘܫ ܡܢܬܝܢ̈ܐ ܝܢܐ. ܩܐ ܗܕܟ ܡܘܕܟܪܝ ܐܗܐ ܡܢܕܝ، ܗܘܝܬܘܢ ܒܣܝܡ̈ܐ ܪܒܐ ܘܦܚܠܝܬܘܢ ܠܝ ܬܩܨܝܪ. ܒܣܝܡܐ. ܐܝܬܠܢ ܚܕ ܚܡܫܐ ܝܠܘܦ̈ܐ، ܠܐ ܝܘܢ ܒܚܙܝܐ، ܒܚܙܝܐ ܝܘܢ ܬܪܝ ܝܢ ܬܠܬܐ ܡܢܝܗܝ ܠܐܟܐ. ܡܪܝܐ ܢܝܣܢ، ܦܩܕ ܠܐܟܐ ܠܐ ܙܚܡܬ. ܡܪܝܐ ܢܝܣܢ، ܦܩܕ ܠܐܟܐ. ܪܘܣܝܬ، ܪܘܣܝܬ، ܕܐ ܠܐܟܐ. ܡܪܝܐ ܝܘܚܢܢ، ܦܩܕ ܠܐܟܐ. ܣܢܕܪܐ ܚܘܫܒܐ، ܦܩܕ ܠܐܟܐ. ܗܠܒܬ ܐܝܬ ܗܘܐ ܠܢ ܚܡܫܐ ܐܣܟܘܠܝ̈ܐ، ܥܕܢܐ ܬܘܚܦܬܐ ܝܗܘܐ، محدودة ܝܗܘܐ. ܥܠ ܦܫܡܬܐ ܝܠܗ ܐܢܝ ܬܪܝ ܠܐ ܝܢܐ ܐܬܝܐ، ܠܐ ܝܕܥܚ ܣܒܒ ܡܘܕܝ ܝܢܐ. ܐܝܢܐ ܒܥܝܢ ܕܐܡܪܢ ܠܐܟܐ، ܠܫܢܐ ܝܠܗ ܪܘܚܐ ܕܐܘܡܬܐ، ܩܐ ܚܝܘܬܐ ܕܠܐ ܦܘܪܥܢܐ. ܠܫܢܐ ܝܠܗ ܕܟܐ ܡܡܛܝ ܠܢ ܠܪܢܝܐ ܛܒܐ، ܝܢ ܠܪܢܝܐ ܛܒܐ ܟܠ ܥܘܗܕܢܐ. ܐܢܐ ܬܠܬܐ ܝܠܘܦ̈ܐ، ܝܠܘܦܝܬ̈ܐ ܕܝܢܐ ܠܐܟܐ، ܗܠܒܬ ܐܙܠܝ ܓܘ ܡܕܪܫܬܐ ܡܬܩܕܡܢܬܐ ܝܘܢܣܢ ܣܟܘܠܐ، ܫܢܬܐ ܩܕܡܝܬܐ ܝܢܐ، ܚܫܒܢ ܠܗ، ܦܫܛܐ ܥܒܪܬ، ܘܒܩܪܝܐ ܝܢܐ ܠܫܢܐ ܐܬܘܪܝܐ. ܒܥܝܢ ܒܩܪܢ ܡܢܝܗܝ ܚܕ ܒܘܩܪܐ ܘܒܟܪܝܘܬܐ ܐܢܝ ܓܘܘܒܝ ܠܝ. ܡܘܕܝ ܝܠܗ ܠܫܢܐ؟ ܠܫܢܐ ܝܠܗ ܡܒܘܥܐ ܕܡܬܛܘܪܢܘܬܐ ܘܡܬܩܕܡܢܘܬܐ. ܡܬܛܘܪܢܘܬܐ ܘܡܬܩܕܡܢܘܬܐ. ܠܫܢܐ ܝܠܗ ܗܝܝܘܬܐ ܕܟܠ ܚܕ ܒܪܢܫܐ. ܠܫܢܐ ܝܠܗ ܒܪܢܫܐ ܘܐܬܪܐ ܘܐܒܗ̈ܐ ܘܫܘܬܦܘܬܐ. ܒܥܝܢ ܚܕ ܝܚܝܕܐ ܐܡܪܬ ܡܘܕܝ ܐܡܝܪܚ. ܚܕܟܐ ܢܝܚܐ ܢܝܚܐ، ܩܠܐ ܪܡܐ، ܩܕ ܦܪܡܝ ܡܘܕܝ ܝܬܘܢ ܒܐܡܪܐ. ܣܒܒ ܐܝܬ ܚܕܟܡܐ ܚܒܪ̈ܐ ܥܣܩܐ ܬܡܐ. ܦܠܚ. ܠܫܢܐ ܝܠܗ ܡܒܘܥܐ ܕܡܬܛܘܪܢܘܬܐ ܘܡܬܩܕܡܢܘܬܐ. ܠܫܢܐ ܝܠܗ ܗܝܝܘܬܐ ܕܟܠ ܚܕ ܒܪܢܫܐ. ܠܫܢܐ ܝܠܗ ܒܪܢܫܐ ܘܐܬܪܐ ܘܐܒܗ̈ܐ ܘܫܘܬܦܘܬܐ. ܒܣܝܡܐ ܪܒܐ. تفضل.